ཡ་ཇུ་ཇུ་བསོད་ནམས་རྡོ་རྗེ། ཡ་ཇུ་པི། ཨུཕ་བསོད་ནམས་ས་དམ་ཧུ་སེན། སན་ཏེ་རག་ནོ་ནོ། ཨོ་རེ། ཨོ་ཇུ། ཨ་པི་ཊར་ཀ། ཨ་ལེ། ཨ་པི་ཨ་ཡི་ཏུ་ར་ག་དུ་ནི་ནམ་ནོ་ནམ་ཅོ་པོ་ཆ་དེ། ང་ཡི་ཏུ་མི་ནག་ཟེར་སོ་ན། ཨ་བ་སྟ་རི་པད་མ་བདེ་མོ་ཅོ་སེ་ཏིན་པ་པི་ར་འདུ་ཏོ་ཟེར་སྤ། ག་རེ་ཁི་ནམ་ཅོ་པོ་ཆ་དེ་ཟེར་རེ་མ་ཨ་པི་ར་ཨ་ཅོ། ཀོན་ཇོ་ཡི་ཏུ་མི་ནག་ལ། དུ་ཨ་ཡི་ཏུ་ཡོང་སེ་པད་མ་ཡོང་དུ་ཀིན་པ་ཨ་ཀ་སོ་ཡུ་པི་ཨ་སོང་ཟེར་ལེ། ང་ཡི་ཏུ་མི་ནག་དོ་སག་མ་ན། ཨ་པི་ཆོས་འཛོམས་ཆོས་འཛོམས་ཅི་ལོ་ཨ་པི་ཆོས་འཛོམས་མ་ལོ་ཨ་ལེ། ཆོས་འཛོམས་ཨོ་རྒྱལ་འཛོམས། དེ་ཡོད་མེན་པོ། ཨ་པི་ཨ་སྟ་རི་ཆོས་འདུག་སེ་དུ་མ་རྡེ་ཀ། ཨ་ཏོ་སང་ཨ་པི་ལེ་སྟ་རི་མ་ཏག་པོ་གུ་རེ་ཟི་ཏོ་སང་རེ་ཟི་པ། ཨ་པི་ལེ་ནེ་ག་རེ་ཁི་ནམ་ཅོ་པོ་ཏོ་ཡ་སྟེ་ལོ་ཡ། ཏོ་དེ་ཡ་ཆ་མ་ནམ་ཅོ། ཡི་ཏུ་མི་ནག་ལ་མ་ན། དེ་སང་ཨ་པི་ཆོས་འཛོམས་ཡ་ཏུན་པ། ཨ་པི་ལི་ག་ཏུ་ར་དེ་སང་བ་རང་བ་རང་ཏེ་རང་ས། ཨ་པི་ཆོས་འཛོམས་རྒྱལ་འཛོམས་ཚང་མ་ཏུན། ཨོ་ཡ་ཡ། ཨ་པི་ཆོས་འཛོམས་སང་ལེབ་ལེ་ཡ། ཡ། དེ་ན་མར་ཨ་པི་རེལ་མ་ན་མ་ལེ་ཇུན་ཨ་པི་རེལ་ཡིན་མིན་པ་སེ། དེ་སང་ལེབ་སེན།